ܚܙܝܢ̈ܐ ܡܘܚܒ̈ܐ، ܕܐܟܝ ܕܝܬܘܢ ܚܙܝܐ، ܗܘܢ ܬܘܬܐ ܡܢ ܥܙܝܙܬܐ، ܓܢܒܪܬܐ، ܐܘܡܬܢܝܬܐ، ܙܡܪܬܐ ܕܝܢ، ܠܝܢܕܐ ܓܘܪܓ، ܕܐܟܝ ܕܟܠܢ ܐܚܢܢ ܝܕܥܚ ܠܗ، ܘܩܝܡܚ ܫܡܥܚ ܘܫܡܝܥܚ ܙܡܪ̈ܝܬܐ ܕܝܗ ܡܢ ܕܝܚ ܗܘܐ ܙܥܘܪ̈ܐ ܗܠ ܗܕܝܐ. ܘܗܝܟ ܓܗܐ ܠܐ ܡܢܫܝܬܘܢ ܠܗ ܫܡܐ ܕܠܝܢܕܐ ܓܘܪܓ، ܓܢܒܪܬܐ ܕܝܢ، ܝܗܘܐ ܫܡܫܬܐ ܕܝܗܘܐ ܙܥܘܪܬܐ، ܘܐܕܝܘܡ ܗܠ ܗܕܝܐ ܟܐ ܙܡܪܐ ܒܘܬ ܐܘܡܬܢܝܘܬܐ، ܒܘܬ ܥܘܡܪ̈ܢܐ ܕܝܢ ܘܒܘܬ ܡܠܬ ܕܝܢ. ܗܘܚ ܝܬܝܒ̈ܐ ܡܢܗ ܓܘ ܗܘܬܝܠ. ܠܝܢܕܐ ܥܙܝܙܬܐ، ܡܘ ܒܥܝܬ ܐܡܪܬ ܩܐ ܡܠܬ ܕܝܢ ܕܝܢܐ ܚܝܐ ܓܘ ܐܬܪܐ؟ ܩܕܡܬܐ ܕܪܝܢ ܫܠܡܐ ܩܐ ܕܝܟܝ، Assyria TV، ܘܟܠ ܥܒܘܕ̈ܐ ܟܫܝܪ̈ܐ. ܡܠܬܝ ܡܓܕ ܩܡ ܬܪܝ ܬܠܬ ܫܢ̈ܐ ܥܒܪܗ ܓܘ ܚܕ ܓܪܕܘܦܝܐ ܪܒܐ ܪܒܐ ܡܪܝܪܐ. ܥܓܙ ܠܢ ܡܢܗ، ܐܝܢܐ ܗܘ ܐܢܫܐ ܕܗܘܐ ܕܪܒܢܐ ܒܘܫ ܥܓܙ. ܥܓܙܝܬ̈ܐ ܐܝܢܐ ܠܐ ܡܬܢܫܝܢ̈ܐ. ܓܘܪܒ ܠܢ ܟܠܢ ܘܟܠܢܐܝܬ ܩܕ ܗܝܪܚ ܠܗܘܢ. ܐܝܟ ܐܬܘܪ̈ܝܐ ܘܟܠܕܝ̈ܐ، ܣܘܪ̈ܝܢܝܐ، ܐܪ̈ܡܝܐ، ܡܫܝܚܝ̈ܐ ܕܡܕܢܚܐ ܟܠܢ ܗܘܝܪܢ. ܐܘܦ ܐܢ ܕܠܐ ܝܗܘܘ ܡܫܝܚܝ̈ܐ ܩܡ ܗܝܪܝ ܠܗܘܢ، ܐܢ ܐܢܫ̈ܐ ܕܥܒܪܗ ܒܝܕ ܥܣܩܘܬܐ ܓܘ ܚܪܦܦܐ ܕܥܝܢܐ. ܐܝܟ ܗܘܐ ܒܠܟܐ ܕ1 ܡܠܝܘܢ ܡܫܝܚܝ̈ܐ ܓܘ ܥܝܪܩ، ܐܝܢܐ ܐܝܟ ܕܐܡܝܪ ܗܘܐ ܠܝ ܓܘ ܚܕ ܡܢ ܕܐܢ rallies ܕ Assyrians Without Borders ܩܕܡ ܬܪܝ ܫܢ̈ܐ ܝܗܘܐ، ܐܡܝܪܝ ܡܢ ܝܪܚܐ ܕ5 ܗܠ ܒ11 ܒܠܟܐ ܕܠܝܬ ܠܢ ܦܝܫܐ ܪܘܒܥܐ ܕܡܠܝܘܢ. ܘܒܘܫ ܒܘܫ ܣܒܩ ܠܢ ܡܚܕܐ ܐܪܡܘܢܬܐ. ܚܕ ܡܢܕܝ ܪܒܐ ܥܓܙܢܐ ܝܠܗ. ܡܢ ܣܒܒ ܒܥܝܚ ܗܘܐ ܐܚܢܢ ܦܝܫܚ ܗܘܐ ܘܝܠ̈ܐ ܕܝܠ̈ܐ ܦܝܫܝ ܗܘܘ ܬܡܐ، ܡܫܬܝ ܗܘܘ ܥܩܪܐ ܕܐܝܠܢܐ ܥܬܝܩܐ ܕܐܘܡܬܢ ܚܒܝܒܬܐ ܓܘ ܒܝܬ ܢܗܪܝܢ. ܗܠܒܬ ܝܗܘܐ ܐܚܢܢ ܒܝܕܥܝܐ ܝܘܚ ܐܢ ܕܝܗܘܐ ܠܒܝܫܐ ܓܘܠ̈ܐ ܟܘܡ̈ܐ. ܐܝܢܐ ܠܐ ܝܘܚ ܗܘܐ ܒܝܕܥܝܐ ܡܢܝ ܝܗܘܐ ܬܚܘܬ ܕܐܢ ܓܘܠ̈ܐ ܟܘܡ̈ܐ ܥܒܕܐ ܐܝܐ ܡܢܕܝ ܕܪܩܘܒܠ ܐܘܡܬܐ ܕܝܢ ܘܫܩܠܬܐ ܕܐܢ، ܒܝܬ ܥܬܝܩܐ ܝܗܘܐ ܘܬܠܚܐ ܡܕܝܢܬ̈ܐ ܟܡ ܥܬܝܩ̈ܐ ܡܢ ܩܕܡ ܡܪܢ ܝܫܘܥ ܡܫܝܚܐ. So، ܒܛܠܒܚ ܡܢ ܐܠܗܐ ܗܝܪܢ ܘܥܩܪܐ ܦܐܫ ܬܡܐ. ܠܝܢܕܐ، ܕܐܟܝ ܕܝܕܥܚ ܚܫܬܐ ܝܬ ܗܘܐ ܠܐܬܪܐ ܘܚܙܝܬܐ ܝܬ ܡܢܕܝܢ̈ܐ، ܒܥܝܚ ܝܕܥܚ ܡܘܕܝ ܝܬ ܚܙܝܬܐ، ܡܘܕܝ ܝܬ ܪܓܫܬܐ ܐܝܓܗ ܕܕܥܪܚ ܠܐܬܪܐ ܕܝܢ ܒܝܬ ܢܗܪܝܢ ܦܘܪܦܣܐ ܓܘ ܐܝܕܬ̈ܐ ܕܐܢܝ ܕܐܫ؟ ܩܘܪܒܐ ܬܠܬ ܫܢ̈ܐ ܕܝܢ ܚܫܬܐ ܗܠ 1 ܒ5، ܚܫܬܢ ܗܠ ܐܝܓܗ ܕܐܬܐ ܠܝ ܩܐ ܝܪܚܐ ܕ7 ܠܐܟܐ ܝܢ ܗܘܐ، ܩܐ 7 ܒܛܒܚ ܡܢܕܪܫ ܒܕܝܪܢ ܗܘܐ، ܐܝܢܐ ܗܘܐ ܠܗ ܐܝ referendum ܩܕ airports ܕܥܒܝܪܗ ܐܡܝܪܗ ܐܚܪܢܐ ܠܐ ܡܨܝܬ، ܝܥܢܝ ܒܐܣܝܬ. ܐܝܬ ܗܘܐ ܠܝ ܗܠܒܬ ܫܘܠܢ̈ܐ، ܐܝܬ ܗܘܐ ܠܝ Mesopotamia Night، ܐܝܬ ܗܘܐ ܠܝ convention، Assyrian convention، ܘܐܝܬ ܗܘܐ ܠܝ ܦܪܩܬܐ CD. So ܠܐ ܝܘܢ ܚܫܬܐ ܒܕܘܙܘܬܐ. ܘܚܪܬܐ ܗܘܐ ܠܝ ܪܒܐ ܒܠܝܓܬܐ ܒܣܦܪܝ ܘܩܪܐ ܠܝ ܩܐ ܕܐܢ ܡܫܬܐܠܢ̈ܐ ܘܡܛܪ̈ܢܝܐ ܩܕ ܐܡܝܪܝ ܠܐ ܡܨܢ ܐܬܝܢ. ܬܠܬ ܫܢ̈ܐ ܒܠܟܐ ܕܐܝܬ ܚܕ 7، 8 ܐܠܦ̈ܐ ܫܟܠ̈ܐ ܓܘ ܬܠܝܦܘܢܝ. ܐܝܢܐ ܐܢܐ ܦܬܝ ܚܘܪܬܐ ܝܠܗ. ܣܒܒ ܐܝܬ ܗܘܐ ܠܐܟܐ ܡܢ ܣܘܝܕܢ ܚܕܟܡܐ ܐܢܫ̈ܐ ܡܠܘܦܐ ܩܐ ܣܘܝܕܝ̈ܐ، ܐܡܪܝ ܚܒܪ̈ܢܐ ܠܐ ܨܦܝܝ، ܐܡܪܐ ܩܕ ܐܬܝ ܬܪܨܐ ܕܙܘܙ̈ܐ ܒܕܡܐ ܕܐܢܝ ܝܠ̈ܐ ܙܥܘܪ̈ܐ. ܐܢܐ ܫܟܝܪܐ ܫܡܐ ܕܐܠܗܐ، ܠܐ ܝܘܢ ܡܢ ܕܐܢܝ ܚܡܬ̈ܐ ܩܕ Facebook ܒܥܝܢ ܗܘܐ ܠܝ fame. ܐܢܐ famous ܝܢ ܗܘܐ، ܘܐܝܢ ܗܘܐ ܒܕܐܗܐ fame ܕܝܝ، ܒܕܐܗܐ ܫܛܒܗܪܘܬܝ ܡܦܠܘܚܢ ܗܘܐ، ܐܗܐ ܡܐܟ ܕܐܡܪܬ fame ܕܝܝ ܡܦܠܘܚܢ ܗܘܐ ܩܕ ܥܒܕܢ ܗܘܐ advocate ܕ Saint Jude of Iraq stories. ܘܗܪ ܗܕܟ ܡܦܠܘܚܢ ܗܘܐ fame ܕܝܝ ܩܕ ܥܒܕܢ ܗܘܐ advocate ܩܐ ܕܐܢܝ Yazidis، ܘܗܪ ܗܕܟ ܩܕ ܒܝܬܐ ܕܣܒ̈ܐ، ܩܕ ܐܝ ܝܗܘܐ idea ܕܝܝ، ܩܕ ܗܕܝܐ ܦܝܫ ܚܠܢܐ، ܘܒܚܕܝܐ ܝܘܚ ܩܕ ܡܪܝ ܣܟܘ ܒܢܝ ܠܗ ܚܕ ܒܝܬܐ ܩܐ ܒܟܬܬ̈ܐ ܣܒܝܬ̈ܐ ܕܝܢܐ ܦܝܫܐ ܫܒܝܩܐ ܠܒܬܪܐ ܒܟܠܦܬ ܓܗܝܠܐ، ܩܕ ܒܢܝ ܠܗܘܢ ܒܝܬܐ ܓܘ ܕܗܘܟ، ܫܟܝܪܐ ܫܡܐ ܕܐܠܗܐ. So، ܡܨܝܢ ܗܘܐ ܥܒܕܢ ܗܘܐ ܚܕ ܦܝܠܡܐ ܩܐ ܓܢܝ، ܘܗܪ ܚܕ ܝܘܡܐ ܒܥܒܕܢ ܚܕ ܦܝܠܡܐ ܠܐ ܩܐ ܒܘܬ ܡܢܕܪܫ ܦܝܫܢ famous، ܠܐ، ܣܒܒ ܝܘܢ part of the movie The Longest Road، ܩܕ ܦܝܫܠܗ ܡܘܚܙܝܐ ܓܘ ܟܠܗ ܐܪܒܥ ܩܘܢܓܝܬ̈ܐ ܕܕܘܢܝܐ. ܘܒܣ ܒܥܝܚ ܗܘܐ ܩܨܬ ܡܡܛܚ ܗܘܐ ܠܗ، ܐܢܝ ܕܝܢܐ ܦܝܫܐ ܙܠܝܡܐ ܓܘ ܕܗܘ ܐܬܪܐ، ܡܢ ܡܫܝܚܝ̈ܐ ܘܡܢ ܝܙܝܕܝ̈ܐ. ܕܐܟܝ ܡܡܛܝܚ ܠܗ؟ ܗܠܒܬ ܐܢܐ ܠܐ ܝܘܢ politicians. ܐܝܢܐ ܗܘ ܫܘܠܐ ܕpoliticians ܕܝܢ ܝܠܗ. ܡܐܟ ܕܝܢܐ politicians ܕܐܡܘܬ̈ܐ ܐܚܪ̈ܢܐ ܦܠܚܐ ܩܐ ܡܠܬ̈ܐ، ܐܘܦ ܐܚܢܢ politicians ܕܝܢ ܓܪܓ ܦܠܚܝ ܩܐ ܕܐܗܐ ܡܠܬ. ܐܚܢܢ ܒܬ ܝܬܒܚ ܒܨܪܚ ܩܐ ܡܠܬ̈ܐ ܐܚܪ̈ܢܐ، ܪܒܐ ܙܝܪܢܟ ܝܘܚ ما شاء الله ܩܐ Facebook. ܐܝܢܐ ܐܢܐ ܝܡܪܢ ܚܘܫܘܢ ܬܡܐ ܗܡܙܡܘܢ ܗܕܟ، ܘܠܐ ܒ fake profile Facebook ܕܝܬܘܢ ܦܝܫܐ heroes. ܘܟܠ ܚܕ ܦܠܚ ܩܐ ܓܢܗ. ܚܕ ܐܢܫܐ ܡܥܡܘܪܐ ܝܠܗ ܒܝܬܗ ܘܠܐ ܙܐ ܡܥܡܪ ܒܝܬܗ ܕܫܒܒ̈ܐ. ܩܡܘ ܝܬܘܢ ܒܣܢܝܐ ܩܐ ܚܕ ܩܘܪܕܝܐ ܦܠܚܐ ܝܠܗ ܠܩܨܬܗ؟ ܩܡܘ ܝܬܘܢ ܒܣܢܝܐ ܠܚܕ ܬܘܪܟܝܐ ܦܠܝܚܐ ܝܠܗ ܠܩܨܬܗ؟ ܐܝܬ ܠܗ ܐܬܪܐ. ܐܚܢܢ ܠܝܢܕܐ ܓܘܪܓ ܦܠܚܐ ܝܠܗ ܚܕ ܡܢܕܝ ܒܬ ܐܙܠܝ ܡܫܟܚܝ ܚܕ ܙܡܪܬܐ ܒܟܬܒܝ ܥܠܘܗ ܐܢ ܝܠܝܦܐ ܕܐܝܐ ܡܠܬ. ܠܝܬ ܚܕ ܡܢܕܝ ܚܕ ܫܘܠܐ ܐܚܪܢܐ. Wow، ܠܝܬ ܚܕ ܫܘܠܐ ܐܚܪܢܐ. ܡܘ ܒܬ ܐܡܪܬ ܩܐ ܕܐܢ ܙܥܘܪ̈ܐ ܕܝܢ ܕܝܢܐ ܫܡܥܝܐ ܘܚܙܝܐ ܐܢܐ ܡܢܕܝܢ̈ܐ؟ ܐܢܐ ܒܪܩ ܠܗܘܢ. ܐܢܐ ܡܢ ܕܐܗܐ ܡܪܥܐ ܕܐܝܬ ܓܘܢ، ܗܘ ܨܦܝܝ ܕܓܘܢ ܕܝܠܗ ܦܠܝܚܐ ܩܐ ܕܐܝܐ ܡܠܬ، ܒܥܝ ܡܐܟ ܕܐܡܪܬ ܚܦܪܝ ܚܕ ܟܠܐ ܓܘܪܬܐ ܛܡܪܝ ܠܢ ܓܘܗ. ܐܝܢܐ ܦܘܠܚܢܢ، ܡܐܟ ܐܢܐ ܝܥܢܝ ܦܠܚܬܐ ܝܘܢ ܬܠܬܝ ܙܘܕܐ ܡܢ ܫܢ̈ܐ ܘ20 ܐܠܒܘܡ ܦܠܘܛܐ ܝܘܢ، ܠܐ ܐܬܐ ܚܕ ܕܢܐ ܒܬܠܬܐ ܐܪܒܥܐ ܟܬܝܒ̈ܬܐ ܩܕ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܡܢܝ ܝܠܗ ܐܘܢ. ܐܝܢܐ ܠܝܢܕܐ ܓܘܪܓ ܐܝܟܐ ܕܥܒܪܐ ܡܢ ܟܡܦܐ، ܡܢ ܥܕܬܐ، ܡܢ ܟܠ، ܡܐܟ ܕܐܡܪܬ ܥܕܬܐ، ܟܠܕܝܬܐ، ܐܬܘܪܝܬܐ، ܣܘܪܝܢܝܬܐ، ܟܠ ܐܢܫ̈ܐ ܒܝܕܥܝܐ ܠܝܢܕܐ ܓܘܪܓ. ܘܝܕܥܝ ܠܝ ܒܪ̈ܚܡܐ ܕܝܝ. ܐܢܐ ܠܐ ܝܘܢ ܚܫܬܐ ܦܠܚܬܐ ܩܕ ܐܡܪܢ ܦܝܫܢ ܗܘܐ famous. ܠܐ. You don't need that. I really don't. ܐܚܢܢ ܩܡܘܕܝ ܐܢܫ̈ܐ ܒܚܙܝܐ UN ܘܐܢܝ ܡܫܟܚܝ ܐܢܫ̈ܐ ܩܕ ܦܠܚܝ ܩܐ ܕܐܢܝ ܫܘܠܢ̈ܐ. So، ܩܐ ܒܘܬ ܗܕܟ ܦܘܠܚܢܐ، مثلا ܚܕ ܐܢܫܐ ܩܕ ܡܝܬܝ ܩܐ UN ܩܕ ܐܬܝ ܡܝܬܝ ܠܗ ܚܕ ܙܡܪܬܐ ܝܢ ܚܕ ܐܢܫܐ famous، ܐܝܢܐ ܒܘܬ ܚܛܪ ܕܩܕ ܗܘ ܫܘܠܐ ܦܘܠܚܢܐ ܝܢ ܗܝ foundation ܗܘܝ ܠܗ ܩܠܐ ܒܘܫ ܪܡܐ. ܣܒܒ ܒܚܙܝܐ ܕCoca-Cola، ܒܚܙܝܐ ܟܠܗ ܡܝܬܘܝܐ ܚܕ ܙܡܪܐ ܝܢ ܚܕ ܙܡܪܬܐ ܝܢ ܚܕ ܛܠܢܐ ܕܓܘܬܐ ܩܕ ܐܢܫ̈ܐ they relate ܗܘ public figure. ܗܝܓܗ ܗܘ public figure ܠܐ ܝܠܗ ܣܢܝܩܐ، ܣܒܒ especially ܐܚܢܢ ܠܝܬ ܠܢ ܚܕ company ܡܐܟ Coca-Cola ܕܝܗ ܦܪܥܐ ܙܘܙ̈ܐ ܩܕܡܐ. ܐܚܢܢ ܦܠܚܚ ܟܠܗ ܩܐ ܕܐܢܝ، ܐܢܐ ܚܕ ܒܣܗܡܐ ܕܓܢܝ ܝܘܢ ܚܕ ܣܬܘܢܐ ܩܐ ܟܠ ܚܕ ܫܘܬܦܘܬܐ ܣܝܥܬܐ ܡܥܕܪܢܬܐ ܩܐ ܐܢܫ̈ܐ ܡܣܟܢ̈ܐ. ܡܢ ܦܠܚܢ ܡܢ، مثلا ܕܒܝܚܬܐ ܝܘܢ ܩܐ Assyro، Assyrian Without Borders ܩܕ ܝܘܢ ܚܕ ambassador ܩܬܝܗܝ، ܐܝܬܠܢ Assyrian Society ܗܝܪܢ ܘܗܝܪܬܐ ܝܘܢ ܩܐ Messonite، ܫܢܬܐ ܕܥܒܪܐ. ܐܝܬܠܢ Save Iraqi Christians ܩܕ ܝܠܗ ܚܕ ܪܒܐ foundation ܓܘܪܬܐ، ܐܝ ܦܠܚܐ ܩܐ ܣܘܝܬ̈ܐ، ܩܐ ܐܢܫ̈ܐ ܓܘܪ̈ܐ ܘܩܐ ܕܐܢܝ ܐܢܫ̈ܐ ܕܝܢܐ ܓܘ ܬܘܪܟܝܐ، ܪܒܐ surgeries ܥܒܝܕܐ ܝܢܐ، ܡܣܟܢ̈ܐ. ܘܗܪ ܗܕܟ Saint Jude of Iraq. So ܐܢܐ ܚܕ ܒܣܗܡܐ ܕܓܢܝ ܠܐ ܒܥܝܢ ܐܙܠܢ ܡܬܢ ܩܐ ܓܢܝ ܚܕ NGO، ܠܐ، ܚܣ ܠܝ، ܠܐ ܒܥܝܢ. ܐܢܐ ܡܨܝܢ ܗܘܐ. ܒܫܡܝ ܪܒܐ ܚܡܬ̈ܐ ܦܠܚܝ ܗܘܘ ܡܢܝ ܕܝ ܣܢܕܝ ܠܝ، ܐܢܝ ܚܙܝ ܒܝܝ، they look up to me. ܒܣ ܠܐ ܒܥܝ ܠܝ. ܐܝܢܐ ܗܘ ܠܐܟܐ ܗܡܫܐ ܡܠܬܢ ܒܥܝܐ ܡܬܒܐ ܩܐ ܕܝܢ، ܘܕܝܠܢ ܐܝܬ ܗܘܐ ܠܐܟܐ ܚܕ conspiracy ܩܕ ܦܠܚܐ ܗܘܐ ܕܪܩܘܒܠܝ. ܐܝܢܐ ܠܐ ܡܛܝ ܠܗܘܢ ܗܝܟ ܚܕ ܕܘܟܬܐ، ܣܒܒ ܐܢܐ ܐܝ ܕܡܟܢ ܪܒܐ ܪܫܝ ܗܘܐ ܪܗܬ. ܣܒܒ ܗܘ ܕܦܠܚ ܘܝܗܒܠ ܘܕܒܚ ܡܢ ܓܝܒܐ ܕܓܢܗ، conscience ܕܝܗ، ܡܐܟ ܕܐܡܪܝ ܠܗ ܒܥܪܒܝ ضمير ܕܝܗ، ܝܠܗ ܪܗܬ. ܐܝܢܐ ܠܐ ܝܘܢ ܒܝܕܥܝܐ ܒܕܐܢܝ ܕܝ ܓܢܒܝ ܘܫܩܠܝ ܙܘܙ̈ܐ ܒܘܬ ܚܛܪ ܕܐܢ ܦܩܝܪ̈ܐ ܘܝܬܡ̈ܐ ܕܝܢܐ ܬܡܐ. ܘܝܗܒܝ ܟܬܝܒܐ ܓܘ Facebook ܝܢܐ heroes. Well, they are. ܐܚܪܢܐ ܡܠܬܢ، I think ܚܕ ܡܢܕܝ ܓܘܪܐ ܕܚܬܝ دكتور سرگون بازی ܝܐܡܪ، ܝܐܡܪ ܡܢ ܣܒܒ ܠܐ ܝܘܚ ܡܛܝܐ ܠܚܕ ܕܘܟܬܐ، ܣܒܒ ܡܠܬܢ ܪܒܐ ܟܦܐ ܩܐ losers ܡܚܝܐ ܝܠܗ. And that's very sad. ܘܡܐܟ ܕܝܢ ܕܝܢܐ ܦܠܝܚܐ ܒܫܢ̈ܐ ܘܟܠܝܐ ܘܡܘܩܘܚܐ ܓܘ ܥܕܢܐ ܕܣܘܝܕܢ، ܥܕܢܐ ܕܝܗܘܐ ܦܪܡܢ ܗܘܝܐ ܗܘܐ ܩܐ ܙܘܥܐ ܘܓܘ ܦܪܩܬܐ ܬܡܢܝܐ ܘܬܫܥܝܐ ܕܝܘܚ ܙܡܝܪܐ ܒܓܒܐ ܡܐܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܡܘܩܘܚܐ ܒܨܒܘܬܐ ܕܐܘܡܬܐ ܐܬܘܪܝܬܐ. ܐܕܝܘܡ ܚܕ ܬܪܝ ܬܠܬܐ ܥܕܢܐ ܒܥܝ ܥܒܕܝ conspiracy ܩܕ ܫܡܐ ܕܠܝܢܕܐ ܓܘܪܓ، ܡܫܟܚܝ ܚܕ ܓܠܛܐ ܙܥܘܪܐ ܒܣ ܩܕ ܗܡܙܡܝ ܚܪܒܐ ܩܕ CD ܕܝܝ ܠܐ ܐܙܠ ܠܩܕܡܐ. Thank God، ܫܟܝܪܐ ܫܡܐ ܕܐܠܗܐ، the CD is phenomenal. ܗܕܟܐ feedback، ܐܢܫ̈ܐ ܐܝܩܪܐ ܘܚܘܒܐ. أصلا admins ܕܝܝ ܬܪܝ ܬܠܬܐ ܡܢܝܗܝ ܐܡܪܝ ܠܝ ܓܫܘܢܚ ܡܢܬܝ ܫܕܪܝ ܩܬܢ Snapchat ܘܫܕܪܝ ܠܢ ܡܐܟ ܕܐܡܪܬ ܫܟܠܐ ܡܢ Snapchat، ܣܒܒ ܐܢܐ ܠܝܬ ܠܝ Snapchat ܕܘܙܘܬܐ، ܩܕ ܝܢܐ ܡܬܘܝܐ ܙܡܪ̈ܝܬܝ. ܐܘܐ ܝܠܗ ܚܘܒܐ ܘܐܝܩܪܐ ܕܡܠܬ، ܠܐ ܝܘܢ ܙܒܢܬܗ. ܘܠܐ ܝܘܢ ܬܘܬܐ ܟܬܘܬܐ ܚܪܒܐ ܒܣ ܐܢܫ̈ܐ، ܘܠܐ ܝܘܢ ܬܘܬܐ ܥܒܕܬܐ fake profile ܩܕ ܥܒܕܢ ܡܟܠܝܢ. ܐܢܐ ܡܟܝܦܢ ܚܕ ܐܢܐ ܡܟܘܦܢ ܒܪܘܢܐ ܕܐܘܡܬܝ، ܡܟܘܦܢ ܒܪܬܐ ܕܐܘܡܬܝ. ܐܢܬ ܡܪܡܬܐ ܕܩܠܐ ܕܐܬܘܪܝܐ ܗܠ ܗܕܝܐ. ܘܠ ܒܚܙܝܐ ܝܬ ܗܘܐ ܬܡܠ ܐܢ ܣܘܝܕܝܬ̈ܐ، ܒܓܫܘܩܢ ܒܝܗܝ ܐܘܦ ܡܢ ܕܝܗ ܒܒܐ ܐܬܘܪܝܐ، ܐܢ ܣܘܝܕܝܬ̈ܐ، ܒܚܙܝܐ ܝܬ ܒܝܗܝ ܚܕ ܐܢܫܐ ܫܘܪܐ ܠܗ ܒܟܝܐ. I mean, I really, I'm very thankful. ܘܠܐ ܐܚܟܝ ܣܘܝܕܝܬ̈ܐ، ܡܠܬ̈ܐ ܐܚܪ̈ܢܐ ܕܝܢܐ ܫܡܝܥܐ، ܣܒܒ ܐܢܫ̈ܐ ܠܐ ܦܪܡܝ، ܐܢܐ ܫܡܥܢ ܦܪܣܬ، ܝܢ Italian، ܝܢ Greek، ܠܐ ܦܪܡܝܢ ܚܒܪ̈ܢܐ. ܐܝܢܐ music ܝܠܗ ܒܘܫ، ܡܐܟ ܕܐܡܪܬ، language ܩܘܝܬܐ ܕܪܘܚܐ. ܩܘܝܬܐ. Exactly. ܠܐ ܝܠܗ ܓܪܓ ܦܪܡܝܬ ܚܒܪ̈ܢܐ ܚܕ ܚܕ ܓܗܐ، ܕܘܙ ܚܒܪ̈ܢܐ ܡܫܦܪܝ ܠܗ. ܐܝܢܐ ܐܝܓܗ ܕܝܬ ܒܫܡܥܝܐ ܚܕ ܙܡܪܐ ܕܠܝܬ ܦܪܡܘܝܐ ܠܫܢܗ، ܦܪܣܬ ܝܠܗ، ܬܘܪܟܝܬ ܝܠܗ، ܟܠܢ ܫܡܥܚ ܠܫܢ̈ܐ ܐܚܪ̈ܢܐ. ܐܝܢܐ ܒܚܙܝܐ ܝܘܬ ܩܕ ܒܪܝܫܐ ܝܘܬ ܗܘ ܙܡܪܐ ܟܡܐ feelings ܐܝܬܠܗ، ܟܡܐ depth ܐܝܬܠܗ ܒܕܗܘ ܡܢܕܝ ܕܒܙܡܪܗ. ܐܝܓܗ ܪܒܐ ܒܫܟܪܢ ܐܠܗܐ. ܘܐܢܐ ܐܡܪܢ ܚܕ ܡܢܕܝ، ܟܡܐ ܕܐܢܫܐ ܗܘܐ ܪܡܐ، ܐܠܗܐ ܒܘܫ ܪܡܐ ܝܠܗ ܡܢܗ. ܐܠܗܐ ܝܠܗ ܬܓܐ ܕܪܫܐ ܕܟܠܢ. ܐܢܐ ܒܗܝܡܢܘܬܝ ܡܫܝܚܐ ܕܝܠܢܐܝܬ، ܟܡܐ ܕܗܡܙܡܝ ܘܟܬܒܝ ܒܣܝ ܘܐܢܐ ܓܚܟܢ، ܚܕ ܚܕ ܓܗܐ ܪܒܐ ܟܪܒܢ ܝܐܡܪܢ ܙܐ ܒܡܘܕܝ ܝܢܐ ܒܠܝܓܐ. Seriously. ܝܥܢܝ ܠܐ ܚܙܝܬ ܚܕ ܩܘܪܕܝܐ ܟܬܒܐ ܗܕܟܐ ܒܚܕ ܙܡܪܬܐ ܩܘܪܕܝܬܐ. ܚܘܫܘܢ ܚܕ ܫܠܘܦܘܢ ܡܪܕܘܬܐ. ܐܘܦ ܠܐ ܡܚܒܝ ܠܗ ܠܐ ܚܘܫܘܢ ܚܙܝܡܘܢ ܗܢܕܘܝܐ ܚܕ ܐܬܪܐ ܡܝܬܐ ܡܟܦܢܐ. ܟܡܐ ܕܥܒܪܢ ܓܘ ܕܐܢ ܦܝܠܡ̈ܐ، ܚܕ ܡܢܕܝ ܠܐ ܚܙܝܬ ܒܚܕ، 1 ܒܠܝܘܢ ܐܢܫ̈ܐ ܠܐ ܡܨܝ ܚܕ ܕܐܢܐ ܟܬܒ ܒܘܫ ܚܕ ܙܡܪܬܐ ܒܪܩܕܐ ܝܠܗ ܘܒܫܘܪܐ ܝܠܗ. ܐܚܢܢ ܚܕ ܙܡܪܬܐ ܕܐܝܬܠܢ، ܘܚܕ ܙܡܪܬܐ ܐܚܪܬܐ ܘܬܪܝ ܬܠܬܐ، ܒܠܟܐ ܚܫܒܢ ܠܗܘܢ ܡܐܟ ܕܐܡܪܬ ܠܚܕ ܒܣ on one palm of the hands. I mean, come on. ܝܥܢܝ ܐܬܝܬܘܢ ܗܕܝܐ ܒܣܦܪܬܘܢ. So، ܠܐ ܡܫܦܝܪܝܢ ܗܕܟܐ ܡܢܕܝܢ̈ܐ. ܐܢܐ ܐܠܗܐ ܪܒܐ ܒܘܫ ܙܘܕܐ ܝܗܒܠܝ. ܟܡܐ ܕܟܬܒܝ ܒܣܝ، ܗܕܐ ܝܐܡܪܢ ܡܢ ܚܛܝܬܝ ܛܥܢܝ ܠܗܘܢ ܒܘܫ ܨܦܝܝ ܩܬܝ ܝܠܗ. ܘܫܘܠܢܝ، ܐܢܐ humanitarian، ܟܠܗ ܬܪ̈ܥܢܐ ܕܥܘܡܪ̈ܢܐ ܦܬܝܚܐ ܝܢܐ ܩܐ ܕܝܝ ܒܚܕܘܬܐ ܘܡܚܚܬܐ ܗܘܝܬܢ ܩܐ ܩܫ̈ܐ ܘܡܛܪ̈ܢܐ. ܘܟܠܝܗܝ ܒܥܝ ܠܝ ܣܒܒ ܚܫܬܢ ܟܠܗ ܕܠܒܝ ܗܘܝܪܬܢ. ܘܒܟܝܬܐ ܝܘܢ ܒܘܫ ܡܢ ܕܐܢ ܡܪ̈ܘܬܐ ܕܒܝܬܐ ܒܟܝܬܢ ܡܢܝܗܝ. ܘܓܘܙܬܢ ܩܐܠܝܗܝ. ܐܢ ܚܕ ܝܠܐ ܙܥܘܪܐ ܡܫܠܡܢܐ ܕܣܘܪܝܐ، ܘܡܚܝ ܠܗܘܢ ܚܕ atomic، chemical bomb، ܩܬܘܠܝ ܒܣܘ. ܐܬܐ ܠܗ ܒܪܬ ܚܬܝ ܐܡܝܪܗ ܩܐܠܝ ܩܡܘܕܝ ܒܟܝܐ؟ ܐܡܝܪܝ، ܐܡܝܪܗ ܡܘ ܗܘܝܐ ܝܠܗ ܓܘ ܥܝܪܩ؟ ܐܡܝܪܝ ܠܐ ܚܙܝ ܐܘܐ ܝܠܐ ܙܥܘܪܐ ܩܕ 11 ܐܢܫ̈ܐ ܟܠܦܬ ܓܘܫܩ ܠܗ ܣܒܘܢܗ ܡܝܬܐ ܝܗܘܐ، ܐܝܢܐ ܝܬܘܡܐ ܦܝܫܐ ܝܠܗ ܡܣܟܢܐ. ܕܐܟܝ ܠܗ ܒܐ ܩܬܘܠܝ، ܝܥܢܝ ܐܝܟܐ ܝܠܗ ܗܩܘܬܐ ܕܐܗܐ ܕܘܢܝܐ؟ So ܣܛܢܐ ܪܒܐ ܡܪܚܘܫܐ ܝܠܗ ܐܝܐ ܕܘܢܝܐ. ܪܒܐ. ܐܚܢܢ ܚܙܐ ܠܢ حقائق ܕISIS ܡܢܝ ܝܗܘܐ، ܡܢܝ ܝܗܘܐ ܡܥܒܘܪܐ. ܬܘܠܢ ܡܢ ܐܢܫ̈ܐ ܕܚܘܟܡܐ، ܚܕ ܡܢ ܒܘܩܪ̈ܐ ܕܒܘܩܪ ܗܘܐ ܠܝ. ܘܒܬ ܗܡܙܡܚ ܒܘܬ ܪܘܝܚܘܬܐ ܓܘ ܚܕ interview، ܡܚܙܢܘܟܘܢ ܫܟܠܐ. ܩܕ ܡܐ ܝܠܗ ܡܥܒܘܪܐ ܟܟܐ ܕܐܡܪܝܟܐ ܓܘ ܐܬܪ̈ܘܬܐ ܕܣܘܪܝܐ ܘܥܝܪܩ. So، ܐܚܢܢ ܗܘܝܚ ܝܬܡܟܐ. ܘܡܫܝܚܐ ܓܢܗ ܝܠܗ ܡܠܟܐ ܕܐܗܐ ܥܠܡܐ ܟܠܗ، ܗܘ ܕܠܐ ܡܗܡܢ ܘܗܘ ܕܡܗܡܢ، ܐܬܐ ܠܗ ܥܒܕ ܠܗ ܚܠܡܬ، ܐܚܢܢ ܥܦܪܐ ܬܚܘܬ ܐܩܠܗ ܝܘܚ، ܗܝܟ ܡܢܕܝ ܠܐ ܝܘܚ. So ܐܚܢܢ ܕܐܟܝ ܥܒܕܐ ܚܠܡܬ، ܘܒܟܝܦܐ ܕܐܢܫ̈ܐ ܝܠܗ. ܗܘ ܕܒܥܐ ܩܪܐ ܩܐ ܡܠܟܐ ܡܫܝܚܐ ܡܠܟܐ، ܗܘ ܕܒܥܐ ܩܐ ܚܕ ܙܡܪܬܐ ܡܪܡ ܠܗ ܥܠ ܫܡܝܐ، ܟܠ ܚܕ ܒܟܝܦܗ ܝܠܗ. ܐܝܢܐ ܡܠܬ ܓܢܗ ܡܘܕܝ ܒܥܝܐ. ܠܐ ܝܠܗ ܫܘܠܐ ܕܚܝܠܐ، ܐܢܐ ܠܐ ܝܘܢ ܗܘܝܬܐ ܙܡܪܬܐ ܒܚܝܠܐ. ܕܐܟܝ ܕܐܡܪܐ ܗܕܝܐ، ܓܘ ܐܝܕܐ ܕܡܠܬ ܝܠܗ. Program ܕܝܢ Voice of My Nation. ܕܐܟܝ ܕܐܢܐ ܐܬܘܪܝܬܐ ܩܡܬܢ ܓܘ ܣܘܝܕ، 9 ܫܢ̈ܐ ܝܘܢ ܬܡܛܝ ܠܝ ܠܣܘܝܕ. ܘܗܠ ܗܕܝܐ ܫܡܥܢ ܙܡܪ̈ܝܬܐ ܕܝܟܝ ܡܢ ܕܫܘܪܝܬܐ ܘܗܠ ܗܕܝܐ. ܘܕܐܟܝ ܕܚܙܝܐ ܐܬܘܪ̈ܝܐ ܕܝܢ ܕܝܢܐ ܩܝܡܐ ܓܘ ܕܐܢܝ ܐܬܪ̈ܘܬܐ، ܠܐ ܝܢܐ ܫܡܥܝܐ ܐܢ ܙܡܪ̈ܝܬܐ ܕܐܟܝ ܕܐܝܓܗ ܕܫܘܪܝ ܗܘܐ ܠܟܝ ܙܡܪܐ، ܕܐܝܬ ܗܘܐ ܠܗܘܢ ܡܥܢܝ، ܘܗܠ ܗܕܝܐ ܐܝܬ ܠܗܘܢ ܡܥܢܝ. ܘܒܥܝܚ ܡܪܡܚ ܠܗ ܩܠܐ ܕܙܡܪ̈ܐ ܕܝܢ، ܐܚܪ ܝܕܥܚ ܐܝܬ ܠܗܘܢ ܡܥܢܝ، ܝܥܢܝ ܚܕ ܨܝܦܐ ܐܚܪܬܐ. ܡܘ ܒܥܝܬ ܐܡܪܬ ܩܐ ܕܐܢܝ ܕܝܢܐ ܩܝܡܐ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܘܠܐ ܝܢܐ ܫܡܥܝܐ ܙܡܪ̈ܝܬܐ ܕܝܢ؟ ܡܘ ܒܥܝܬ ܡܡܛܝܬ ܠܗܘܢ ܐܢܬ ܕܐܟܝ ܕܐܡܪܚ ܠܝܢܕܐ ܓܘܪܓ ܠܐ ܝܠܗ ܚܕܟܐ؟ ܒܠܐ ܐܢܐ ܕܪܩܘܒܠ ܝܘܢ، ܝܥܢܝ ܫܡܥܢ ܙܡܪ̈ܝܬܐ ܗܠܒܬ ܙܡܪ̈ܐ ܨܦܝܝ ܓܘ ܟܠܗ ܡܠܬ. ܐܝܢܐ ܕܪܩܘܒܠ ܝܘܢ ܩܕ ܙܡܪ̈ܝܬܐ ܒܠܫܢܐ ܐܚܪܢܐ ܦܝܫܝ ܙܡܝܪ̈ܐ ܓܘ ܡܫܬܘܝܬ̈ܐ ܕܝܢ. ܐܝܬܠܢ ما شاء الله ܐܪܓܝܠܐ lounges ܓܘ ܟܠܗ ܕܘܢܝܐ، ܕܘܢܝܐ ܒܝܗ prime. So، ܐܢܐ ܠܐ ܝܘܢ، ܝܥܢܝ، ܓܢܝ ܠܐ ܐܙܠܢ ܗܕܟܐ ܕܘܟܢ̈ܐ، ܘܝܥܢܝ ܠܐ ܝܘܢ ܕܝܢ ܕܪܩܘܒܠ ܐܢܫ̈ܐ ܐܙܠܝ ܕܘܟܢ̈ܐ، ܐܝܢܐ ܐܢ ܚܕ ܐܢܫܐ ܠܐ ܣܢܕ ܩܐ ܡܠܬܗ ܘܩܡܘ ܣܢܕ ܡܢܕܝ ܕܐܚܪܢܐ؟ ܐܝ ܡܠܬ ܐܚܪܢܐ ܠܐ ܒܟܝܐ ܐܠܢ. ܘܐܚܢܢ ܪܒܐ ܝܥܒܕܚ kritik ܩܐ ܙܡܪ̈ܐ ܕܝܢ ܘܙܡܪ̈ܝܬܐ ܕܝܢ. ܓܒܐ ܕܡܪܡܚ ܠܗܘܢ، ܐܘܦܢ ܗܘܝ ܚܠܛܐ. ܐܡܪܢ ܡܫܟܚܝ ܚܕ ܡܨܬܐ ܡܢ ܓܘ ܕܗܝ ܟܠܗ ܡܐܟ ܕܐܡܪܬ، ܚܕ ܩܘܨܪܬܐ ܕܡܣܬܐ. ܡܫܟܚܝ ܠܗ ܗܝ ܡܨܬܐ ܩܕ ܐܡܪܝ ܘܐܘ ܕܘܠܗ ܙܐ ܟܡܐ ܝܠܗ ܡܒܝܘܢܐ ܩܕ ܒܟܐ ܠܗ. ܐܘܦܢ ܗܘܝܐ ܡܨܬܐ ܕܓܢܝܗܝ. ܐܝܢܐ ܐܚܢܢ ܓܪܓ emphasize ܠܠܫܢܐ ܕܝܢ. ܗܘ ܕܝܠܗ ܩܪܝܐ ܓܢܗ ܐܬܘܪܝܐ، ܗܘ ܕܝܠܗ ܩܪܝܐ ܓܢܗ ܟܠܕܝܐ، ܣܘܪܝܢܝܐ، ܐܪܡܝܐ، ܡܫܝܚܝܐ ܙܐ ܕܡܕܢܚܐ، ܓܪܓ ܐܘܐ ܠܫܢܐ ܐܚܟܝ ܙܡܪ̈ܐ music ܝܠܗ ܚܘܡܝܬܗ. ܐܢ ܡܢ ܠܥܙܐ ܡܥܪܒܝܐ، ܡܢ ܠܥܙܐ ܡܕܢܚܝܐ. ܒܥܝܬ ܠܐ ܒܥܝܬ. ܚܫܐ ܝܢܐ ܐܢܫ̈ܐ ܥܘܡܪܐ ܝܠ ܣܘܪ̈ܐ ܕܘܢܐ ܦܥܘܪܐ. ܠܐ ܝܢܐ ܫܡܥܝܐ ܡܚܠܝܬܐ ܩܫܐ. ܐܚܢܢ ܠܐ ܝܠܗ ܐܘܙܘܢܐ ܕܝܢ ܩܕ ܫܡܥܚ ܗܘܐ ܩܫܐ ܗܕܟܐ ܘܚܕ ܟܠܝܐ ܠܒܢ ܩܝܐ. So، ܡܐ ܝܠܗ ܒܚܙܝܐ ܐܢܐ ܝܠ ܣܘܪ̈ܐ ܚܕ ܒܪܬܐ ܣܘܪܬܐ ܕܘܠܗ ܬܘܬܐ ܒܙܡܪܐ ܡܕܥܝ ܠܝ. So ܡܥܢܝܐ ܕܝܗ، ܐܚܢܢ ܗܠܐ ܡܕܥܚ enhance ܐܝܐ language. ܩܐ ܕܐܢܝ ܕܝܢܐ ܒܪܝܐ ܗܕܝܐ ܬܪܝ ܬܠܬ ܫܢ̈ܐ ܙܥܘܪ̈ܐ ܝܢܐ، ܐܗܐ generation ܝܠܗ. So، ܒܥܝܚ ܙܡܪ̈ܐ ܘܙܡܪ̈ܝܬܐ ܐܚܪ̈ܢܐ ܩܕ ܦܠܛܝ، ܘܒܚܝܠܐ ܕܐܠܗܐ ܠܝܢܕܐ show ܓܘ ANB sat، ܩܕ ܝܬܘܢ ܐܚܬܘܟܘܢ sisterly TV. ܡܝܬܚ ܙܡܪ̈ܝܬܐ ܙܡܪ̈ܐ ܩܕ ܝܢܐ ܟܟܝܚ̈ܐ ܠܓܢܗ، ܘܐܝܬܠܗܘܢ ܫܘܦܐ، ܘܝܢܐ benchmark ܩܐ ܙܡܪܐ ܐܬܘܪܝܐ. ܘܙܡܪ̈ܐ ܚܕܬ̈ܐ ܩܕ ܝܢܐ ܡܓܕ ܒܚܙܚ ܠܗܘܢ ܩܕ ܕܗܘܝ ܡܓܕ ܟܘܟܒܐ ܠܓܢܗ، ܠܐ ܗܘܝ replica. ܣܒܒ ܒܥܝܬ ܠܒܫ Rolex، ܠܐ ܠܒܫ Rolex ܕܘܓܠܐ. So ܐܘܦ ܙܡܪܐ. ܠܐ ܒܥܝܢ، ܐܢܐ ܒܥܝܢ ܠܐ، ܡܝܐ، so it's the same thing. ܐܢܐ ܒܥܝܢ ܚܕ ܡܢܕܝ، Mercedes ܓܪܓ ܛܪܝܬ ܠܗ Mercedes، ܠܐ ܡܝܬܝ ܠܗ ܚܕ ܡܢ ܛܘܪܣܬܐ ܚܛܪܐ ܐܚܪܢܐ ܒܐܡܪܝ. So same thing ܙܡܪ̈ܐ ܘܙܡܪ̈ܝܬܐ ܩܕ ܝܢܐ ܟܟܝܚ̈ܐ ܠܓܢܗ، ܐܢܐ ܫܩܘܠ ܠܝ ܠܚܕ ܡܪܙܐ ܣܒܒ ܐܢܐ ܡܬܢ ܐܝܩܪܐ ܩܬܗ. So ܡܚܙܚ ܟܡܐ ܐܘܡܬܐ ܦܝܫܬܐ ܝܠܗ ܡܐܟ ܕܐܡܪܬ ܥܒܝܕܬܐ lack، ܝܥܢܝ ܠܐ ܝܠܗ ܝܗܒܠܬܐ ܗܘ ܡܐܟ ܕܐܡܪܬ، ܗܘ ܫܘܦܐ ܩܕ ܝܠܗ ܙܡܪ̈ܐ ܕܝܢ ܚܫܝܚ̈ܐ، ܓܪܓ ܝܗܒܝ ܗܘܘ ܠܗ. ܝܥܢܝ ܠܐ ܐܡܪܝ ܚܕ ܙܡܪܐ ܛܪܘܨܐ ܝܠܗ 2-3 ܐܠܦ̈ܐ ܕܘܠܪ̈ܐ، wow. ܗܕܝܐ ܡܚܠܝܬܐ ܦܪܝܙܘܪ ܘܛܪܨܢܐ ܕܘܪܕܐ ܒܘܫ ܝܢܐ ܛܪܘܨܐ ܙܘܙ̈ܐ ܡܢ ܙܡܪܐ. So، ܘܟܐ ܐܚܢܝ ܚܕܚ ܩܐ ܟܠܗ، ܣܒܒ ܒܢܝ̈ ܡܠܬܢ ܝܢܐ. ܐܝܢܐ ܡܐܟ ܕܚܕ ܐܢܫܐ ܐܡܝܪܗ ܓܘ Arizona، ܐܡܝܪܗ ܟܠ ܙܡܪ̈ܐ ܕܕܘܢܝܐ ܘܦܬܬ ܠܗܘܢ ܚܕ ܒܫܩܐ ܒܐܬܪܐ، ܟܠ ܡܪܐ ܕܙܘܙ̈ܐ ܝܢܐ، ܡܠܝܘܢܝܪ̈ܐ ܝܢܐ، ܩܕ ܡܨܝ ܛܪܨܝ ܡܢܕܝܢ̈ܐ ܐܚܪ̈ܢܐ. ܐܚܢܢ ܠܐ record label ܐܝܬܠܢ، ܘܠܐ ܗܝܪܢܐ ܐܝܬܠܢ ܡܢ ܐܬܪܢ، ܗܝܟ ܗܩܘܝܬ̈ܐ ܠܝܬܠܢ ܡܢ ܐܬܪܢ. ܗܝܟ ܠܐ ܝܠܗ ܗܘܝܐ ܩܬܝ ܦܪܨܘܦܐܝܬ ܐܢܐ ܫܩܠܬܐ ܟܘ ܡܢܕܝ ܡܢ ܙܘܙ̈ܐ ܡܢ ܐܬܪܐ، ܠܐ ܡܢ ܚܘܟܡܐ ܕܥܠܘܠ، ܠܐ ܡܢ ܚܘܟܡܐ ܕܠܬܚܬ، ܠܐ ܐܪܥܬܐ ܠܐ ܗܝܟ ܡܢܕܝ. ܐܢܐ، ܝܥܢܝ، ܫܩܠܬܢ ܗܩܝ ܡܐܟ ܚܕ contract ܕܝܝ، ܐܝܡܢ ܕܝܢ ܙܡܪܬܐ. ܘܐܢ ܕܠܐ ܙܡܪܬܐ ܒܠܫ ܗܘܝܬܢ ܙܡܪܐ ܩܠܝ ܚܘܪܝ، ܐܢܝ ܗܝܟ ܙܡܝܪܚ ܡܢ ܠܒܢ ܩܬܗ. ܐܝܢܐ ܒܚܝܠܐ ܕܐܠܗܐ، ܐܗܐ ܡܠܬ ܗܕܝܐ ܒܕܐܢܐ iTunes، ܗܝܪܐ ܩܐ ܕܝܝ ܘܩܐ ܕܐܢ ܙܡܪ̈ܐ ܕܝܗܘܐ ܩܕܡ ܡܢܝ. ܐܘܦܢ ܚܕ ܐܢܐ مثلا ܕܘܠܗ ܝܬܝܒܐ ܒܝܬܐ ܠܐ ܝܠܗ ܒܙܡܪܐ، ܐܝܢܐ iTunes ܡܨܝ ܙܡܪ̈ܐ ܛܪܨܝ ܙܘܙ̈ܐ ܡܢܗ. ܒܥܝܢ ܥܒܕܢ ܚܕ revolution ܩܐ ܟܠ ܙܡܪ̈ܐ. ܣܒܒ ܪܒܐ ܙܡܪ̈ܝܬܐ ܕܝܬܝ ܐܡܪܝ ܩܐܠܝ، ܐܝܓܗ ܐܢܬ ܡܘܕܝ ܩܢܝܬܐ ܩܕ ܐܚܢܢ ܩܢܚ؟ ܐܢܐ ܒܥܝܢ ܦܝܫܢ ܙܡܪܬܐ ܩܐ ܐܡܪܝܟܝ̈ܐ، ܡܐܟ ܦܠܢ ܦܠܢ ܩܐ ܛܪܨܢ ܙܘܙ̈ܐ. ܘܐܝܫ ܐܝܬܠܗܘܢ ܗܩܐ. ܝܥܢܝ ܐܝܬܠܗܘܢ، they have the rights to say that. ܐܝܢܐ unfortunately ܠܝܬܠܢ ܗܠ ܐܕܝܐ، ܐܝܢܐ ܐܢܐ ܒܥܝܢ ܥܒܕܢ ܡܢܕܝ ܩܐ ܕܐܢܝ ܕܝܢܐ ܦܝܫܢ̈ܐ ܘܒܬ ܐܬܝ ܒܬܪ ܡܢܢ. ܝܥܢܝ ܒܥܝܚ ܙܡܪ̈ܝܬܐ ܘܙܡܪ̈ܐ ܐܬܝ. ܠܐ ܐܚܢܝ ܒܐܙܚ. ܣܒܒ ܐܝܟ ܒܚܙܝܐ ܝܘܚ، ܐܚܬܝ ܕܝ ܦܪܓܢ ܡܢ، مثلا، ܦܝܠܡܐ ܡܢ ܚܕ ܝܡܐ ܐܡܪܢ ܠܗ ܡܡܐ ܓܘܙܐ، ܦܪܓܐ ܦܝܠܡܐ ܐܢܐ ܓܘ 70 ܘ50، ܝܐܡܪܢ wow، ܐܢܐ ܦܝܠܡܐ، ܐܢܐ ܕܦܪܘܓܝܬ ܡܨܪܝܐ، ܐܚܪܢܐ ܐܘܐ ܝܗܘܐ golden era. ܠܝܬ ܐܚܪܢܐ ܒܬܪ ܡܢܗ. And that's true, that's fact. Same thing ܩܐܠܢ. ܐܚܢܢ ܠܐ، ܠܐ، ܐܘܐ golden، ܠܐ، ܐܚܪܢܐ ܐܢܐ، no، ܗܘ golden era ܐܬܐ ܠܢ ܐܚܢܢ ܓܘܗ، ܓܘ 80 ܘܡܢ ܓܘ ܐܬܪܐ ܘܠܐܟܐ. ܐܚܪܢܐ ܠܐ ܝܘܢ ܒܚܫܒܐ ܒܚܙܝܐ ܝܘܢ، ܝܥܢܝ ܐܘܢ ܦܪܩ ܠܗ، ܐܚܢܢ ܒܚܫܒܐ ܝܘܢ ܐܝ ܫܫܠܬܐ ܐܚܪܝܬܐ ܕܝܢܐ ܐܢܐ ܓܘܗ، ܒܚܫܒܐ ܝܘܢ ܦܪܩܐ ܝܠܗ ܙܡܪܐ. ܘܐܢ ܠܐ ܥܒܕܚ ܚܕ ܡܢܕܝ ܚܝܠܢܐ، ܗܘ ܡܢܕܝ ܪܒܐ ܝܠܗ ܡܩܗܪܢܐ. ܝܠܗ، ܐܢ ܠܐ ܥܒܕܚ ܚܕ ܡܢܕܝ ܪܒܐ ܚܝܠܢܐ ܩܕ ܗܘܐ ܚܕ ܕܘܡܣܐ ܝܢ ܚܕ base ܚܝܠܢܐ ܩܕ ܐܬܝ to entail other artists. I'm sorry to say. ܐܢ ܝܕܥܬ ܡܘ ܗܘܝ ܦܚܠܬܐ، ܐܢ ܝܕܥܝ، ܟܠ ܡܢܕܝ ܒܥܒܕܝ ܥܠ، ܠܐ ܝܠܗ video. ܐܚܢܢ ܟܕ ܝܢܐ ܚܝܫܐ ܙܡܪ̈ܝܬܢ ܠܥܝܪܩ، ܠܝܬ ܗܘܐ ܫܟܠܐ. ܫܟܠܐ ܠܐ ܝܕܥܝ ܐܢܐ ܦܨܠܝ ܕܐܟܝ ܝܗܘܐ. ܐܘܦ ܓܗܐ ܕܡܛܝܢ ܗܘܐ ܣܘܝܕܢ، ܐܬܝ ܐܡܪܝ ܩܐܠܝ، ܟܐ ܝܠܗ ܠܝܢܕܐ؟ ܐܢܐ ܠܝܢܕܐ. ܠܐ، ܐܬܝ ܠܝܢܕܐ، ܒܣ ܐܚܟܝ ܝܘܚ ܒܘܫ ܓܘܪܬܐ ܡܝܠܕ ܘܠܐ ܝܡܝ ܒܐܬܝܐ ܒܬܪܝ، because ܚܙܝ ܗܘܐ ܠܗ ܫܟܠܐ ܒمكياج، ܚܫܒܝ ܗܘܐ ܠܝ ܒܪܬܐ 30، 35، ܠܐ ܝܕܥܝܢ ܗܘܐ مثلا ܐܢܐ ܓܘ 22، ܓܘ 21، ܠܐ ܝܕܥܝ ܗܘܐ. And that's sad. But at the same time، ܝܗܘܐ ܚܕ ܡܢܕܝ ܨܦܝܝ ܡܢ ܣܒܒ ܠܝܬ ܗܘܐ ܠܢ ܫܟܠܐ، ܐܝܢܐ ܩܠܢ، ܫܘܠܢܢ، ܙܡܪ̈ܝܬܢ، ܝܗܘܐ ܪܒܐ ܒܘܫ ܪܡܐ ܡܢ ܦܨܠܐ. So ܐܘܐ جيل ܕܐܕܝܐ، ܐܘܐ generation ܕܐܕܝܐ ܩܕ ܒܚܙܝܐ ܝܢܐ ܡܬܝ ܫܟܠܐ ܘܗܕܟܐ ܘܒܕ ܥܒܕܢ، ܒܕ ܕܡܟܢ ܠܩܪܒܐ ܘܒܩܝܡܢ، which is okay. ܝܥܢܝ ܟܠ ܙܡܪ̈ܝܬܐ ܐܢܐ ܒܓܢܝ ܪܒܐ ܗܘܝܬܐ، ܐܝܬ ܠܝ freedom ܡܢ family ܕܝܝ، ܓܪܫܬܐ ܝܘܢ ܡܕܥܝ ܠܝ ܘܐܢܐ ܕܡܟܬܐ ܓܘ ܫܘܝܬܐ. ܒܣ ܫܟܠܐ ܠܐ ܝܠܗ ܪܒܐ ܐܢܢܩܝܐ. ܡܐܟ ܩܠܐ. ܡܐܟ ܕܝܠܗ audio production. ܐܢ audio production ܠܝܬܢ، video ܠܐ ܝܘܬ ܩܐ، ܐܢ ܡܬܝܬ Spielberg ܥܒܕ. ܗܕܝܐ Spielberg ܡܨܐ ܥܒܕ ܠܟ ܙܡܪܬܐ. ܫܦܝܪܬܐ، ܨܘܪܬܐ، ܕܥܒܕ ܠܟ video. ܐܝܢܐ in the end of the day، ܡܘ ܒܫܡܥܢ ܐܢܐ ܓܕ ܒܥܝܢ ܐܬܝܢ ܐܙܡܪܬܐ ܡܬܢܐ، ܠܝܬ ܙܡܪܬܐ. ܐܝܬܢ videoات ܝܗܘܝ ܪܒܐ ܨܦܝܝ، ܪܒܐ ܣܘܕܢ̈ܐ. ܐܝܢܐ ܩܠܐ ܠܝܬ. Yeah, so، ܠܐ ܡܡܛܝ ܠܗ، so ܙܡܪܐ ܝܐܡܪܝ ܠܗ vocalist. ܠܐ ܝܠܗ ܦܨܠܐ. ܐܚܢܢ ܡܓܪܘܣܚ ܘܐܢܫ̈ܐ ܒܥܝܐ ܝܢܐ ܡܐܟ ܙܡܪܐ، Pavarotti ܟܡܐ ܫܢ̈ܐ ܝܗܘܐ. ܘܐܝܬ ܐܢܫ̈ܐ ܐܚܪܢܐ ܡܣܟܢ̈ܐ ܡܘ ܚܕ ܓܒܐ ܪܒܐ ܝܢܐ ܒܨܘܪܐ ܟܬܒܝ ܩܐ ܕܝܝ ܐܢܬ ܣܒܬܐ ܗܘܝܬ، ܘܩܐ ܙܡܪ̈ܐ ܐܚܪ̈ܢܐ ܐܢܬ ܕܘܬ ܣܝܒܐ ܠܐ ܙܡܘܪ. ܚܕܟܐ ܐܝܩܪܐ. مثلا، وديع الصافي ܫܡܫܐ ܝܗܘܐ ܓܘ ܥܘܡܪܐ، ܐܝܢܐ ܐܬܝ ܗܘܐ ܙܡܪ ܗܘܐ حفلات، ܘܗܠ ܓܘ ما شاء الله ܟܡܐ ܝܗܘܐ، ܬܡܢܝܐ ܠܐ ܓܕ ܡܘܢܝܚ ܠܗ. Pavarotti، same thing. ܚܪܬܐ ܐܢܐ ܙܡܪ̈ܝܬܐ Celine ܘܐܢܐ ܟܠܗ ܡܫܪܟܐ ܕܝܢ ܝܢܐ، ܩܡ ܡܘܚܠܐ ܝܢܐ 20 ܫܢ̈ܐ. ܐܝܢܐ ܐܚܢܢ ܚܕ ܡܠܬ ܝܠܗ ما شاء الله، ܝܥܢܝ ܒܣ ܐܘܪܗܝ ܙܡܪܬܐ ܚܒܪܬܝ ܝܠܗ، ܚܬܝ ܝܠܗ، ܝܐܡܪܐ ܩܐܠܝ ܐܢܬܝ ܕܐܟܝ ܨܦܝܬܐ ܓܘ ܕܐܝܐ ܡܠܬ ܗܕܟܐ 30 ܟܡܐ ܫܢ̈ܐ، ܝܥܢܝ ܡܓܕ ܪܒܐ ܗܘܝܬ ܚܝܠܢܬܐ، ܝܐܡܪܐ ܪܒܐ ܚܝܠܢܬܐ ܝܘܢ. ܐܢܐ ܐܠܗܐ ܕܝܝ ܝܠܗ ܚܝܠܢܐ. ܘܗܝܟ ܚܕ ܠܐ ܡܨܐ ܡܢܦܠ ܠܝ ܫܒܘܩ ܡܢ ܐܠܗܐ. ܟܡܐ ܕܟܬܒܝ ܐܢܐ ܟܠܗ ܚܫܒܢ، ܓܘܪܐ ܕܚܬܝ professor ܝܠܗ، ܡܘ ܫܘܠܐ ܙܠ ܟܬܒ ܒܣ ܚܕ ܙܡܪܐ ܡܐܟ ܐܫܘܪ ܣܪܝܣ. ܕܘܠܗ ܟܬܝܒܐ ܛܒܝܥܐ ܝܠܗ 30 ܟܬܒ̈ܐ. دكتور سرگون بازی، ܘܒܐܠܡܢܝܐ ܟܐ ܕܠܐ ܩܐ ܒܘܬ ܟܬܒܐ، ܟܠ ܚܕ ܚܩܠܐ ܕܓܢܗ. So ܐܚܢܢ ܓܕ ܒܚܙܝܐ ܐܢܐ ܝܠܘܦ̈ܐ ܘܝܠܝܦ̈ܐ ܘܟܬܒܐ ܝܢܐ ܒܘܬ ܚܕ ܚܒܪܐ، ܡܐܟ ܟܐܒ ܘܡܐܟ ܕܗܘ ܐܚܪܢܐ. ܚܘܫ ܡܛܘܥܘܢ ܟܬܒ̈ܐ ܘܕܘܢ ܡܢܕܝ ܕܝܬܘܢ ܐܚܬܘܟܘܢ، ܐܚܢܢ ܕܘܟ ܟܬܝܒܐ ܥܒܝܕܚ ܠܗ ܐܝ ܘܓܒܘܬܢ ܩܐ ܕܐܝ ܡܠܬ. ܩܐ ܕܐܝ ܡܠܬ. ܘܡܘܪܡܝܬܘܢ ܩܠܐ. ܝܥܢܝ ܟܐܒܘ ܐܢ ܚܙܬ ܟܡܐ ܝܠ̈ܐ ܙܥܘܪ̈ܐ ܫܡܥܝ ܠܗ، ܠܐ ܗܡܢܬ. ܣܒܒ ܬܪܝ ܒܢܬ̈ܐ ܒܚܙܝܐ ܝܢܐ for the first time، ܐܝܐ ܚܒܪܬܐ ܙܥܘܪܬܐ ܗܝ ܒܙܡܪܐ ܒguitar. ܘܝܥܢܝ، ܡܗܡܢܬ ܥܠܝ Caroline. ܐܢܐ، ܝܥܢܝ، ܦܠܚܢ، ܠܝ ܦܠܚܢ ܚܙܢ ܐܘܐ ܡܘܕܝ ܝܠܗ ܒܐܡܪܐ ܗܘܐ. ܢܘܬ ܚܝܙܢ، ܒܣ ܐܝܐ ܥܕܢܐ ܐܝܬ ܗܘܐ ܚܕ conspiracy ܪܒܐ ܚܝܠܢܬܐ ܥܠܝ ܘܕܪܩܘܒܠܝ. ܒܣ ܫܟܝܪܐ ܐܠܗܐ ܗܘܐ ܠܗ ܡܐܟ ܚܕ ܒܠܘܢ ܘܦܩܝ ܠܗ ܓܘ ܦܬܗ. ܡܐܟ ܗܡܫܐ. ܒܣ ܐܝܐ conspiracy ܡܢ ܫܪܝܬܐ ܕܚܕ ܚܒܘܫܐ ܝܗܘܐ. ܩܕ ܠܐ ܝܗܘܐ ܐܝ idea ܕܝܝ ܘܕܫܟܝܪܐ ܘܕܐܚܪ̈ܢܐ ܘܕܐܚܪ̈ܢܐ ܘܩܕܡ ܡܢܗ ܘPoison ܘܐܝܐ. ܫܘܪܐ ܠܗܘܢ ܒܕܐܢܝ ܡܢܕܝܢ̈ܐ ܒܛܝܠܐ. ܒܛܝܠܐ ما شاء الله. ܚܪܬܐ ܡܛܝ ܠܗ ܩܕ ܦܪܩܬܐ ܦܪܩܬܐ ܐܢܫ̈ܐ ܡܘ ܝܢܐ ܡܬܘܝ ܓܘ ܐܛܢܒܠ؟ Audio. ܟܠ ܙܡܪ̈ܝܬܐ ܚܕ ܒܘܫ ܒܣܡܬܐ ܝܠܗ ܡܢ ܕܗܝ ܐܚܪܬܐ ܘܐܢܫ̈ܐ ܒܘܩܪܝ favorite ܐܡܪܝ ܚܙܚ ܩܐ ܐܕ ܡܢܕܝ ܟܬܒܚ ܡܐ ܝܠܗ favorite. ܠܐ ܝܘܚ ܒܝܕܥܝܐ ܡܐ ܟܠ ܚܕ ܐܢܐ ܠܐ ܟܬܒܐ ܚܕ. ܐܘ ܒܨܘܪܐ ܒܟܬܒܐ ܝܗܘܐ ܬܠܬܐ ܐܪܒܥܐ. ܪܒܐ نادر ܚܕ ܐܢܐ ܐܡܪܐ ܝܗܘܐ ܚܕ. ܠܝܬ ܗܘܐ ܚܕ. ܗܐ، so، ܐܝܐ ܝܠܗ ܡܐܟ ܕܐܡܪܬ، ܡܨܝܬ ܡܫܡܥܬ ܠܢ ܚܕ ܙܡܪܬܐ ܡܢ ܕܗܘ CD ܚܕܬܐ؟ ܠܐ ܬܡܠ ܓܘ party ܝܬ ܗܘܐ، ܠܐ ܓܘ ܓܢܐ، ܚܘ ܗܕܝܐ ܕܘܟ ܣܦܪܐ، ܓܢܢ ܘܠܐ ܒܙܡܪܐ. ܐܝܢܐ ܝܕ ܡܘܕܝ، ܐܢܐ ܟܠ ܙܡܪ̈ܝܬܐ ܒܣܝܡܐ ܝܢܐ ܩܬܝ، ܡܐܟ ܕܝ ܝܡܐ ܕܐܡܪܬ ܐܡܢܐ ܝܠܗ favorite، ܝܠܐ ܙܥܘܪܐ ܕܝܟ ܝܢ baby. ܐܢܐ ܩܐܠܝ ܟܠܗ baby ܕܝܢܐ. ܡܢ ܕܐܘܐ ܐܚܪܝܐ، ܗܠܒܬ. ܡܢ ܕܒܥܝܬ. ܐܢܐ ܡܨܝܢ ܐܡܪܢ ܚܕܐ ܙܡܪܬܐ ܥܬܝܩܬܐ ܕܡܚܒܢ ܪܒܐ ܪܒܐ. ܐܝܢܐ ܒܥܝܚ ܐܢ ܚܕܬܐ، ܬܡܪ ܫܡܝܥܐ. ܐܝܢܐ ܐܢ ܚܕܬܐ ܒܠܟܐ ܕܠܐ ܟܠ ܙܡܝܪܐ ܝܠܝ، ܣܒܒ ܚܕܟܡܐ ܡܢܝܗܝ ܠܐ ܝܢܐ ܥܒܝܕܐ ܩܐ stage، ܘܚܕܟܡܐ ܡܢܝܗܝ ܥܒܝܕܐ ܝܢܐ ܩܐ stage، ܘܚܕܟܡܐ ܡܢܝܗܝ ܥܒܝܕܐ ܝܢܐ ܩܐ، ܐܚܟܝ ܩܐ video ܒܠܟܐ، ܝܢ ܩܐ concert ܓܘܪܬܐ، ܚܕ 50 ܓܢܬ̈ܐ ܡܚܝ ܡܢܝ. So، ܬܡܠ. ܒܪܚܫܐ ܝܘܢ ܐܚܪܢܐ ܠܕܪܢ، ܡܡܘܝܢ ܒܘܦܪܕܘܬܝ ܠܕܪܢ. ܐܦ ܟܘܟܒ̈ܐ ܕܫܡܝܐ ܨܠܝ ܠܕܪܢ، ܡܡܘܝܢ ܒܘܦܪܕܘܬܝ ܠܕܪܢ. ܐܟ، ܠܝܢܕܐ، ܬܡܠ ܩܡ ܫܡܥܢܟܝ، ܐܝܢܐ ܗܕܝܐ behind the scenes ܕܐܟܝ ܕܐܡܪܚ. Thank you. ܝܥܢܝ، ܡܣܬ ܦܓܪܐ ܟܝܠܐ. Tack så mycket، ܒܣܡܬܐ ܪܒܐ، ܒܣܝܡܐ ܬܘܕܝ. ܫܡܥܝ ܐܘܦ ܣܘܝܕܝ ܡܨܝܐ ܝܠܗ ܗܡܙܡܐ، ܡܪܐ tack så mycket. ܚܕ ܬܪܝ ܚܒܪ̈ܢܐ ܠܐܟܐ، فرنسي، ܟܠܗ ܚܪܒܫܚ ܠܗܘܢ. It's okay. ܚܕ ܡܢ favorite ܕܝܝ، ܡܢܬܝܢ ܘܣܪܬܐ، ܘܗܕܝܐ ܐܚܘܢܝ ܫܢܬܐ ܕܥܒܪܐ ܓܘܪܐ ܗܘܐ ܠܝ ܘܥܒܕ ܗܘܐ ܠܢ ܚܝܒܬܐ ܕܚܬܢܐ. ܘܗܝ ܙܡܪܬܐ ܪܒܐ ܒܥܝܢܐ. ܦܐ ܓܘ Voice of My Nation ܗܘܡܙܡܚ ܒܕܝܗ، ܐܘܦ ܗܡܙܡܚ ܒܕܝܗ. ܐܚܪ ܫܡܥܝܬܘܢ ܢܝܚܐ ܢܝܚܐ ܘܒܢ ܝܕܥܢ ܟܠ ܡܢܕܝ، ܝܥܢܝ ܡܥܢܝܐ ܕܝܗ ܡܘܕܝ ܝܠܗ. ܐܝܢܐ ܒܥܝܢ ܒܣ ܫܡܥܢ ܚܕܟܡܐ ܡܢ ܕܗܝ ܙܡܪܬܐ، ܐܢ ܡܨܝܬ. ܚܝܒܬܐ ܕܚܬܢܐ. ܚܝܒܬܐ ܕܚܬܢܐ ܐܡܢܝ ܡܢ ܠܗ، ܝܥܢܝ ܚܝܒܬܐ ܕܚܬܢܐ، ܕܩܘܡ ܕܐܙܚ ܚܝܒܝ ܠܗ. ܐܗܐ. ܬܡܐ ܙܡܝܪܐ ܗܘܐ ܠܝ. ܐܝܢ ܝܠܗ favorite. ܩܘܡܘ ܨܠܚ ܕܚܝܒܝ ܠܗ، ܗܝܠܗ ܘܝܠܗ ܘܝܠܗ ܠܗ، ܚܬܘ̈ܬܐ ܦܬܠܝ ܘܟܠܝܠܗ، ܣܓܪ ܘܛܘܠܐ ܘܣܡܪܐ. ܩܘܡܘ ܨܠܚ ܕܚܝܒܝ ܠܗ، ܗܝܠܗ ܘܝܠܗ ܘܝܠܗ ܠܗ، ܘܠܒܐ ܕܝܡܗ ܡܚܕܝ ܠܗ، ܣܓܪ ܘܛܘܠܐ ܘܣܡܪܐ. My dream is complete. ܒܣܡܬܐ ܪܒܐ. ܗܕܝܐ ܥܕܢܐ ܝܠܗ ܩܪܩܙܚ ܓܢܢ، ܗܕܝܐ ܙܡܪܚ. ܗܕܝܐ ܐܙܚ ܚܙܚ ܠܗ live ܓܘ Jönköping. ܗܘܝܬܘܢ ܒܣܝܡ̈ܐ ܪܒܐ ܘܠܝܢܕܐ، ܐܝܬܠܢ ܐܝܩܪܐ ܒܝܟܝ. ܒܣܝܡܐ ܐܘܦ ܐܢܐ ܐܝܬܠܝ ܐܝܩܪܐ ܒܝܘܟܘܢ، ܩܐ ܟܠ ܚܕ ܐܢܫܐ ܕܡܩܪܒ ܛܥܘܢܝܬ̈ܐ ܒܣܝܡ̈ܐ ܘܫܦܝܪ̈ܐ ܩܐ ܕܐܗܐ ܡܠܬ ܘܩܕ ܐܚܪ̈ܢܐ ܩܛܦܝ ܡܢܝܗܝ. ܒܣܝܡܐ ܪܒܐ، ܒܣܝܡܐ، tack så mycket Assyria TV، ܬܘܕܝ ܣܓܝ ܘܐܠܗܐ ܥܡܝܟܘܢ، ܦܘܫܘܢ ܒܫܠܡܐ. We love you. I love you. Linda George songs can be found on Spotify and iTunes. We would like to encourage you to support our beloved Assyrian singers by listening to their music on Spotify and iTunes.